စစ်တပ်ကိုထောက်ခံသူဖိမုံမို့ဆိုရဲအိမ်ကိုတဲ့စစ်တပ်ကဘူဒိုဇာနဲ့ဖျက်ဆီးသွားလို့စစ်တပ်ရဲ့ဘောမှအကြီးစားစိတ်မို့မို့ခြေကွက်ဝန်းနေနေတာဝန်းတာစရာကြီးဝစ်စတန်ဝုဒ်မြန်မာအာမေဆိုပြီးတော့စစ်တပ်ကိုပြင်းပြင်းထန်ထန်ကိုထောက်ခံခဲ့တဲ့ဒါစိတ်မို့မို့ပေါ့နော်အခုအိမ်တွေဖျက်ခံရတော့သူ့အိမ်ပါသွားပြီတစ်ချိန်တုန်းကပန်ပန်ရဲ့အိမ်ကိုချိတ်ပိတ်ခံရတော့ကသူကဝန်တာအာရနဲ့တင်ခဲ့တာဝန်တာအာရနဲ့တင်ခဲ့တာအခုသူ့အိမ်နေစရာမရှိတော့ပိုင်ဆိုင်မှုတွေဆုံးရှုံးသွားပြီတဲ့ယူမသွားအောင်စိတ်ထင်ထားလျက်ပါနောင်များတော့စစ်တပ်ဆိုတာနဲ့ဆိုပြီးတော့ဘုန်းတို့အန်ဂရီစတေဂါလေးကိုတင်ပြီးတော့မှစစ်တရဲ့ဘောမှဘောကွဲတာပေါ့ဘုန်းတို့ရီစာနဲ့ပြရင်အသေးကွဲတယ်အခုလည်းပဲစစ်တရဲ့ဘောကိုသွားမှာတော့ဟိုဘောကွဲတာပေါ့နော်ဘောကွဲတာဒါကြောင့်ဘယ်နိုင်ငံမှာပဲဖြစ်ဖြစ်ဖုန်းတို့ကဘာကြီးထဲမှာစစ်တပ်ကစစ်တပ်အလုံးလုံးရဲကရဲအလုံးလုံးကျောင်းသားနဲ့ပညာရှင်တွေကအစိုးရလုံးသူ့ဟာနဲ့သူလုံးရတာသူ့နေရာနဲ့သူလုံးရဒူးနေရာဒူးတော်နေရာတော်အဲ့ဒါကိုစစ်တပ်ကအကြမ်းဖက်ပြီးတော့နိုင်ငံကိုအုပ်ချုပ်တော့စာမတက်ပေမတက်တည်းလေကာကြီးရပလက်ငါတာမကွဲဘူးဝလုံးလား0လားလဲကွဲတဲ့ကောင်တွေမဟုတ်အဲ့လိုစာမတက်ပြီမတက်ပညာမတက်တဲ့ကောင်တွေလူမိုက်တွေတိုင်းပြည်ကိုအုပ်ချုပ်လိုက်ပြီဆိုတော့တိုင်းပြည်ကြီးကတခါတည်းပျက်စီးဆုံးရှုံးသွားတယ်ပြည်သူတွေအင်မတန်မှနစ်နာဆုံးရှုံးသွားတယ်အခုကြည့်လေဘုန်းတို့ပြည်သူတွေတိုင်းနဲ့တိုင်းနဲ့ကြီးပြီးတော့ကိုနစ်နာဆုံးရှုံးနေသွားတယ်ဒါလူမိုက်တယောက်မယူသည့်မရသည့်နဲ့နေရာတစ်ခုကိုယူထားတော့ပြည်သူတွေအားလုံးဟာဒုနည်းမျက်ရည်တုံနေရတာပဲနောက်တစ်ခုကစစ်ကောင်စီရဲ့ဘောမှတတခဒီခဏေးသူစီဝေပွဲလုပ်တယ်ဗျာအဲ့ဒီစီဝေပွဲမှာဖုန်းတို့ပြည်သူတွေစံနှဝင်ပြကြတယ်မရင်းစစ်တဲ့အမြင့်ဖြဲအယံကောင်းတဲ့စာသားစစ်တဲ့လုံးဝအုပ်ချုပ်ခွင့်မရစေရအဲ့ဒေါ်သက်သက်ခိုင်မှလည်းပဲတမီးပြူလေးရှိတာပဲအခုသူပေါ်မှနေတဲ့ဒီစစ်တပ်ဟာသူ့တမီးအရွယ်လောက်လေးတွေသူ့တမီးထက်ငယ်ရွယ်တဲ့ခလီလေးတွေကိုမရင်းချင်းတက်ဖြတ်နေတာဘဒုသေးသေးငတိပိုင်းပြီးရောဆိုပြီးတော့ဝင်းဒီဝင်းကြီးရာသူကိုရဖို့အတွက်ပဲသူတို့အလုံးလုံးနေကြတယ်ဘောဘနေကြတယ်ဆိုတော့အဲ့ဒီဘောမအစီဝေးဝဲမှာဘုန်းတို့ပြည်သူတွေကဝင်ပြီးတော့မရင်းစစ်တပ်အမြင့်ဖြတ်ဆိုတဲ့စာတန်းနဲ့ဆန္ဒဝင်ပြတာအယံကောင်းတယ်အယံထီရောက်တယ်ဘုန်းတို့ကဘာကိုကြော်သွားတာပဲကဘာကိုကြော်သွားတာတော့လုံးဝမင်းတို့အုပ်ချုပ်ခွင့်မရစေရဘူးတော်သက်သက်ခိုင်းနာမည်ကဒေါ်တသက်ခိုင်ပြည့်ညက်သွားရတသက်ပါတသက်ခံအမြဲတမ်းခံနေရတယ်သူအမြဲတမ်းခံနေရတာနောက်တစ်ခုကဖလန်းမြို့
바지 와 예석한가 예 오. 고고고 따디도 아래. 고고고 따디도 아래. 보로 벼바 나이가마. 세쿠이리 예쿠이리의 지수. 무루랑 슈대하면 슈. 다사마시. 만다메마. 쥐나타운 시디 소리라. 보로 비두가. 에리 세쿠이리 예쿠이리시야. 쥐야자랑 시디. 도로 지수랑 마시대빈. 비두에. อจุยหลองตรุบ่มาอะยายเวสัตว์หลุหลองบ่กงอเออกูโลโกโกโกตัดเตจาร่ออะอะยังกองเนอะยังกองเนอะไอ้โลโกโกโกไลตะดีเนี่ยตัดเตจาร่อปิริอัตติจีซันบ่กงดอกูบ่ปิริอัตติอะลงบ่ชุบดอกูบ่ ปีอะไรเลยเว้ยจีไม่กงเนาะจีเราก็ตะตองสิเลยเปียตรุตีโหด้วยปีอะไรมาปะสันตะตองเลยกงเลยอะลุ่ยนี่อายิชุบเลยตรุก็ตัดผู้เมจินี่ลงอ่ะนะบาเนี่ยญาเนี่ยสรอกถ้าจอกสึกควยนี่เยควยนี่อกงลงตรุวันตรุเมียนๆตัดตีตัวเลยเมียๆตีเลยก้องนี่เว้ย อ่ะบรูมาอากุตุไม่ผิดหรอกบดุมาเลยอลงไม่ชุบหรอกปะสันเลยไม่กงหรอกอกูรอตรุตรุจอกต้ายมีจีทุกข์ยอกต้ายมีจีอลุติชุบต้ายมีจีปะสันนี่กงต้ายมีจีเป็ดซีนี่ใช่โหนอกตะคุกก็เอียวีต้ายมาเยดับภิญเยดับภะวินอชุเย เมย์มารีเปรียบเท่ากันมุพีพันสิขันยาเลยเอียวีไรมาเย็ดพ่อวินีเย็ดเมย์มารีเปรียบกูเท่าโบลุสบีรอพันสิขันยาเลยจ้าดามูจูพ่อหนอมยูมาวปอดกี่ยาตองจีเตียยูมาอมุเตยสังเกกู ข้ออยู่ตัวเลยอมุตยะสังเกตุข้ออยู่ตัวเลยตองจีเตียยงมาเนาะไอ้เตียยงเนี่ยมาเยอะดิสิดาดิมีอาชีพชวยตะเมนเบก็ถั่วเมนจีดาก็ถั่วเยสกันนี่มาเตียยงนี่มาเตเตชะชะกูตึ้งหน้าได้สังเกตุอยู่ลาโคตัวเลยสรุปตะโคบดุเลย ที่ตะโคอติเยไล่ตาตะเกรออ้ายตะโคสรแต่ยาตุจีดิเยดิสิดาดิเวดิตะชาตุมาบ่ห่อดาถ้าจอกตะโคมะยาดิกะปิริยะกูท่องปั่นเลยสรไม่ပြောก็หมู่บะเสร็จดิเวซวยกုံไล่ไปไม่ပြောก็หมู่ปอนเนาะบะเสร็จดิเวลงว่าไม่ผิดไหนนะตรุเรามาตรุลีนี่เย โคษาตะมะไต้สาเนี่ยทําไมนําไม่มาอูอกุสระกะอานาไซนอตอมีหลองตอจองละขมောက်แค่สิกขุยริเยขุยริครูนีริครูวาริเปาะจะเดบ้อมาริเปาะจะบาลุเปาะจะเลยมวยซีริกูลุลุละแลยองซาลุยะตัวหายปีดูริเยฉันนี้เลมีริกูเต็งลุยะตัว ปีสุบายปิสีริกูมัตตยาสุดซวยปิเต็งลุยะตัวปีดูริกูอนาจินลุยะตัวมีตับผิดลุยะทีมาตั่วละงาก็เยเมนูตับไล่ลุยะปีดูริกูอจောက်เตยาริเนไอ้ลุตรุเยลีนีรองมาปีสุบายปิสีปีสุบายองค์สาริโคษาธรรมยัตตสาเนทําไมนับมันมันเนไม้มาริกะ ปีเรียกกูท่องไปเนี่ยเถอะพ่อหนูพยาพยามาเปล่าก็ไม่สู้กองนี่ไม่เจริญสีกองนี่ป๊อดแต่กะยาดิบ่เนาะปี่ตูดิตะหนองตะเสี่ยวลงเนี่ยพ่อหนูนาวตะคู่ก็สึกกองสีก็เตซ้าอีตา 2 หยกกู อู้เมียนมาနိုင်ငံမှာစာအုပ်စီတန်ချိန်တောင်းတဲ့သိန်းနဲ့ချီပြီးတော့တင်သွင်းခွင့်ပြုထားတယ်
婆婆说地上也大的白月西路西门那么地吧。他们买路标包括里的看看你里边你妈不。哎地上也大的哥哥没熬来将白婆婆杀欧子的。但是你们对的但是其实你们那个我电波会比你。这个是他的一样别的。我们都要上的文本里头都要上的记忆都一样别的。印度尼西亚的西里德的马来西亚的西里德的所谓的。哎他们冷的地。那冷的不比西里。第四回的一个干嘛几个窟窿啊干嘛办几个三星的楼塔的 ,CY 的被搜查的第四回的一个阿弥陀少几年的啊干嘛几个少几年的时候都是国人国家我被起路没有我一顿头的路没有 ,CY 的路没有蓝色的薄薄的那位路没有爱到把路来的时候每天慢老的肚里所以把都彭洪基言那个还有东洽地拉县那个东洽姚给那个东洽克里那个东洽到德洽德洽西外的马里个东洽比如李江不比西的外面到蓝的格里亚的外面哎呀这个把你得了哎呀这个大家都得死吧大家都得死吧所以说这个都哎你对摩机嘛罢了这个得死得死个奶奶蓝的不比心的蓝的比心的哎不嘛没有得了没有得了哎呦奶奶那个啊第四的呢人家烂的肚里呢人家的阳痿的肉没人家不比自己的胃没说人家的哥哥没有米肉的人家的哥哥呢过人家嘛没好的爱老气爱老体积的爱家的哥哥都是少进你嘛没好不爱老都是没天没老的肚里呢我也遵守的肉人家阳痿的肉某一些话的一路阿拉呗阿拉呗他叫婆婆的女儿都来一起逼出来妈妈那个妈妈的可是你的这样没见过了逼出来变得一幕你他是老狗老羊阿拉都是白菜白菜白菜木满的面逼出来那一集呗台湾人家被克罗里嘛高阳高位留下来都掉完去。比如把一些人嘛哈的呀积极的强大比嘛。把你唱的都该唱在就在用唱的都该唱在用唱的都西在唱的都该唱。大概比如把一些人嘛哈的呀积极的强大比嘛都是漏的呀。漏的。A now we design day day look hoy. A now we design day day look hoy. A now we do raga mamie yahu, mamie yaro, bari, design day look day tama limitiu. Gule a luwe. Payama madide, punide, down wulu pianya.克罗里的东家彭伊迪拉县的东家克里的东家比谁高兴啊那应该的哥哥冷的的东西头的楼里家的第一次说的这个克罗里的东西谁高兴啊招待